Welcome, Kulu. Welcome. Oh, acha, acha. Dang mana den ni na, sare tin ka mana khalak khalak tua mai. Mana photo na mana ni na yong dia ni. Ale, tene, dia alu song ya, sana re ka ni ku sai. Mashong a, ku skot pa. Tene in ko jai ta tu ta ma ta ko ta. Tene dirang a son to tene re ni to tene mana tene ganda ne mana ma. Ko chalo. Aka ya. Happy New Year le. I am very lucky. ཡ་ལེ་ཡ་ལེ། ཇུ་ལེ་ཇུ་ལེ་ཇུ་ལེ། དོ་ན་ཛད་དེ། ཨོ་ལེ། ཡ་དོ་སབ་ཇུ་ལེ། ཇུ་ལེ་ཇུ་ལེ་ཇུ་ལེ། ཡ་སབ་རང་ཨ་ཟུག་ཛད་དང་ས། ང་རྟིང་མ་ད་ལེ། ཡ་ལེ་ད། ཨ་ན་སྐུ་མགྲོན་བ་ཀི་ཚང་མ་ལེབས་སེ་མེ་ནི། ཡ་ཡ་སབ་ཇུ་ལེ། ང་ངེ་ཁྱོད་ཨ་ཟུག་ད། इसमें क्या है? खोल दो ना। इसको क्यों छुपा के रखा है? दही लेने दो। हाँ। दही दो ने। ये ला रहा है, ला रहा है। अभी तो पूरा सबको तो ले, कितना चलेगा? अरे अभी थोड़ी देर में चलाना। ये दही, खीर, दही। प्लेट लीजिए, प्लेट। ये दही है। दही में पानी मिलाया क्या? बहुत पतला हो गया। हाँ? लगता है दही में पानी मिला दिया। हाँ? མངར་མོ་ཡ། ཅིག་མ་ལ་དུ་ཤོ་ནོ་མེ། ཡ་ཡ། ཨ་ཅང་ལེ། ཉེ་རང་བསམ་ཚུལ་ཅིག་ལ། བཏང་ས། ཉེ་རང་ངུ་ཤ་འདུག་པ་ཁོང་ལ་ལབ་མ་ལབ་སོང་། ཨ་ནི་ཉེ་རང་ཐོབ་ན་མ་ཐོབ་ན་ཁོ་རང་། हेलो। हाँ, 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 वीडियो कॉलिंग करबा, देखबा। ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཚང་མ་ལ་ཇུ་ལེ། དེ་ནས་དམིགས་བསལ་ལི་ང་དང་ཚང་མ་རྟེན་འབྲེལ་ལ་རག་ལས་ཞུས་ཏེ། ཚེ་སྔོན་མའི་ལས་འབྲེལ་ཡིན་འགྲོ། ཡ་ཚེ་འདིའི་ལས་འབྲེལ་ཡིན་འགྲོ། ཨི་ཙོགས་སི་ང་དང་དུས་སྐབས་བཟང་པོ་ཞིག་ཐོབ། དེ་བོ་དམིགས་བསལ་ལི་དེ་ནས་ DIG ད་པ་ང་དང་ SSB ནང་ང་དང་ཁེ་ཏེ་གཏིང་མོ་སྒང་པ་སྐ་ར་ཏེ་ DIG ཀ་གར་ཚེ་རིང་རྡོ་རྗེ་སྐུ་མདུན་ དེ་ནས་ཁོང་ངི་ཙམ་ཁེ་ཏེ་ན་ང་ཏང་ཁེ་ཏེ་ན་རྒྱ་ཆེན་མོའི་ཀ་གྲ་སྒྲིག་མ་རྒྱས་པ་མཛད་དེ་འདུག། སངས་རྒྱས་སི་སང་ཧ་ལེ་སྐྱེ་བོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བའང་ལོངས་སྤྱོད་མེད། མི་ལ་ལོངས་སྤྱོད་ཀྱང་སྦྱིན་ལ་འབྱུང་མཁྱེན་ན། ཐུབ་པ་དང་པོ་སྦྱིན་པའི་གཏམ་མཛད་དོ་ཟེར་ཏེ་ང་ཏང་སྦྱིན་པ་སལ་ཅེས་པོ་ཚང་མའི་ནང་ཁག་ཅན་ཅིག་སངས་རྒྱས་སང་གསུངས་ཏེ་ཡོད་ཀྱག། ཕར་ཕྱིན་དྲུག་གི་ནང་ནས་གོ་མ་རང་ང་ཏང་ཁེ་ཏེ་ན་སྦྱིན་པའི་ཕར་ཕྱིན་པོ་གསུངས་ཏེ་འདུག། ཅི་ཞུ་ན་ང་ཏང་འཇིག་རྟེན་ནི་ཀ་སྐྱིད་པོ་དགའ་མོ་བདེ་བ་ཟེར་མཁན་པོ་ནང་ཁང་པ་རྒྱུ་ནོར་དཔལ་འབྱོར་དོན་ཐང་རྒྱས་མོ་ཞིག་ཡོད་ན་དེ་བ་ང་ཏང་སྐྱིད་པོ་ཟེར་ཏེ་རྩི་ཡ་ནོག། དེ་སྐྱིད་པོ་ཀ་ན་ཡོང་ཚུལ་ཟེར་ཏེ་སངས་རྒྱས་སི་རྩ་ལ་ནས་མཉམ་པོ་དེ་སྐྱིད་པོ་བང་ཁེ་ཏེ་ན་གཞན་མ་སྦྱིན་པ་བཏང་ཅེས་ཤིག་ག་ན་མ་ནེ་ང་ཏང་གསོག་འཇོག་ཅོས་ཏེ་བོར་ན་ཡོང་བ་མི་ནུག་གསུངས་ཀྱག་ཧ་ལེ། ཡིན་ན་ང་ཏང་གཡོག་ཤིག་ན་ང་ཏང་ཁེ་ཏེ་ན་ཕྱུག་པོ་གྱུར་ཅེས་སྐྱིད་པོ་ཡོང་ཅེས་ཟེར་བའི་ང་ཏང་ཙམ་ཉན་བསགས་ཅེས་སི་བརྩོན་འགྲུས་བྱ་ནོག་པ། ནོར་རྒྱུ་ནོར་དེ་བོ་ཙམ་ཞིག་བསགས་ན་ཕྱུག་པོ་མ་ནེ་འགྱུར་ར་མེད་གསུངས་འདུག་ཧ་ལེ། ཀ་བོ་ཁེ་ཏེ་ན་ཙམ་ཞིག་ང་ཏང་ཧམ་པ་ཅོས་ཏེ་གཞན་མ་སྦྱིན་པ་སལ་ལེད་ན་དེ་ཙམ་ཞིག་ང་ཏང་ཕྱུག་པོ་ཆ་ཅེས་ཟེར་ཏེ་སྐྱོད་པ་སང་ང་ཏང་ཙ་པིག་ཅིག་ཅིག་ཉན་ཚན་ཅིག་དག་ས་ཨི་ཙོགས་ཤིག་རྒྱ་ཆེན་མོ་ད་ང་ཏང་སྐྱོད་ས་མེད་ན་ང་ཏང་རང་རང་རང་གི་ཕྱོགས་ན་དེ་ནས་རྒྱ་ཆུང་ངུན་ཆུང་ངུན་སང་མཁན་ལ་ཡིན་དོ་ཡ་འཕགས་པའི་དགེ་འདུན་ལ་ཡིན་དོ་ཡར་ཡར་དཀོན་མཆོག་ལ་ཡིན་དོ་ཡར་དཀོན་མཆོག་ལ་མཆོད་པ་མར་ང་ལོ་ལ་སྦྱིན་པ་བར་འཕགས་པའི་དགེ་འདུན་ལ་འཚོ་བ་བསྙེན་བཀུར། दीदी, बेटा जी, आराम से बैठो, सब अच्छा है। आपका ऑनलाइन। चल।